ନାଇଁ ଶୁନଲେ ଗୋ। ଏ ମା, ବର ଦେଲେ ଗୋ। କିଛି ନାଇଁ ଦିମା, ମୁଁ ତମର ଆଁଖ୍ କାନ୍ ଫୁଟି ଯିବା। ଏ ମା, କିଛି ନାଇଁ। ସବୁ ଦାଁତ ଝଡ଼ି ଯିବା। ଏ ମା, କିଛି ନାଇଁ ଦି ବୋଲେ, ହଁ? ସେଆଡ଼େ ଟିକେ ଚାଲ। ଚାଲଲି ଗୋ। ଓଏ, କରିଦେ, କରିଦେ। ନେ, ମୁଇଁ କଥା ନାଇଁ ନା, ଆମର ନନି ହେସି ନା। ହଁ, ମୋର୍ ସବୁ କଥା ସହି। ଆମର ଯେନ୍ କି ଡୋକରୀପଡ଼ା ଗ୍ରାମର, ହଁ, ଅଙ୍ଗତ ନାଗ। ହଁ। ସେ ବନ୍ଧୁ ମଧ୍ୟ 50 ଟଙ୍କା ଦେଇଛନ୍ତି, ହରିବୋଲ। ହରିବୋଲ। ତାଙ୍କ ଦୁଃଖ ଯାଏ ସୁଖ ପ୍ରାପ୍ତ ହଉ, ହରିବୋଲ। ହରିବୋଲ। କଥା ହେବ ବୋଲେ ନମ୍ବର ନେବ। ହେଲା? ହଏ। ମାମୁ ଗୋ। ହାୟ ରେ 18। ମା। ଇହାଦେ ଆର୍ ମାସେ, ଏନୁ ଆର୍ ମାସେ ହେଲେ 2026 ହେସି ନା। ଆର୍ ଇ 2018। ଏ ଗାର୍ ସରପୋ, ମତେ ଇହାଦେ 18 ଚାଲୁଛେ, ଆମର ବୁଢ଼ାକେ ବି ପଚରାହ। ଏବେ କେତେ ମାସ ବନ୍ଦ ଥିଲା ବୋଲୁ, ଆର୍ ଚାଲୁ? ମାସେ କମ୍ ଥିଲା ଗୋ, ହେଇଗଲାନ। ଆର୍ ଚାଲୁ ହେଲା ନା? ହଁ, ହଁ। ଜୁହାର ମା, ତୋର 2018 କେ। ମାମୁ ଗୋ। ଏ ହେ 18। ହାୟ ରେ 18, କହିଦେଉଛେ ଗୁରୁରୁ ତାରା। ଫକୀର ଯେ ଗୁରୁ ମୋର, ସିଧାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ଖଡ଼ିଆର। ଫକୀର ଯେ ଗୁରୁ ମୋର, ସିଧାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ଖଡ଼ିଆର। ଏ 18। ହାୟ ରେ 18, କହିଦେଉଛେ ଗୁରୁରୁ ତାରା। ଫକୀର ଯେ ଗୁରୁ ମୋର, ସିଧାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ଖଡ଼ିଆର। ଫକୀର ଯେ ଗୁରୁ ମୋର, ସିଧାଗୁଡ଼ା ତାଙ୍କର ଘର, ନୂଆପଡ଼ା ଗୋ ଜିଲ୍ଲା ତାଙ୍କର। ଏ ଭାଞ୍ଜି କେ ବୋଲୁଛେ। କାଇଁ ବୋଲୁଛେ? ଏ ଲକ୍ଷ୍ମୀ ପୂଜାର ପାଗଲା ଲଡୁ। ହଁ। ଏ ଲକ୍ଷ୍ମୀ ପୂଜାର ପାଗଲା ଲଡୁ। ହଇ ଗୋ। ଏ କେହି କରି ମନ୍ତି ପି ପଡୁ। ସତେ କେଁ? ଏ ଭାଞ୍ଜି ଚିଙ୍ଗରି ଭାଜଲି ଛପ ଛପା। ଏ ପୁନେ କରି ବାନ୍ଧିଥିବୁ ପାଣି ନନି ଗୋ। ତତେ ଲାଜେ ନି ରେ ମେପର ବୁଠି ନେହେ ତ। ତମେ ଦେଖୁଛ କି ନି, ମୁଇଁ ଆଜି ଖୋଲା କରି କରି ଆସଛେଁ। ହି ଫକୀର ଯେ ଗୁରୁ ମୋର, ଚିନ୍ଦାଗୁଡ଼ା ତାଙ୍କ ଘର, ଥାନା ଅଟେ ଗୋ ଖଡ଼ିଆର। ଫକୀର ଯେ ଗୁରୁ ମୋର, ଚିନ୍ଦାଗୁଡ଼ା ତାଙ୍କ ଘର, ନୂଆପଡ଼ା ଗୋ ଜିଲ୍ଲା ତାଙ୍କର। ଏ ଗୋ। ହଁ। ଇ ତୋର ଟାୱର ଇ ବାଟ କେନ୍ତା ଘିଚୁଛେ? ବୁଢ଼ା କାଟା ଅକ୍ସିଜେନ ଦେସି ଗୋ। ଅକ୍ସିଜେନ ଦେସୁ? ହଏ, ହଏ। ହଁ, ଭଲ୍ କରସୁ। ମୁଡ଼ିକେ ଧନି ଆନୁଛେ ଗୋ ବୁଢ଼ା। ହଁ, ଚାଲ ପୁତା। ପିଲା ଗୋ, ମୋର୍ ଗୁରୁ ହଉଛନ୍ ଫକୀର ନାୟକ। ନାୟକ। ଚିନ୍ଦାଗୁଡ଼ା ତାକର ଘର ମାମୁ, ହଁ। ନୂଆପଡ଼ା ଜିଲ୍ଲା, ଥାନା ଖଡ଼ିଆର ଗୋ। ଏ ମା, ତମର ଗୁରୁଟା କହଲା ବୋଲେ ଇହାଦେ ତମ ନିଜରଟା ଖାଇ। ମୋରଟା ବି ଶୁନବ? ହଁ। ସତେ ଗୋ? ଓଏ ମା। ତାହେଲେ ଶୁନ ତ ହ ପିଲା, କହିଦେଉଛେଁ। କହ ଗୋ। ଆରେ କହି ଦେମି ନାଁଟା ମୋର, ମୋର ମାମୁ ଗୋ। ଓହୋ। ଶୁନ ଏଥର। ଆରେ ଗୁଟେ ଗୁଟେ କେତେ ପଚାର ମାମୁ ଗୋ ନା। କରି ନାମ ମୋହର, ଛିନ୍ଦାଗୁଡ଼ା ମାମୁଁ ମୋହରି ଘର। ସନି ବୋଲି କରି ନାମ ମୋହର, ଛିନ୍ଦାଗୁଡ଼ା ମାମୁଁ ମୋହରି ଘର। ଥାନା ଅଟେ ଖଡ଼ିଆର, ମାମୁଁ ଗୋ ଶୁନ ଏଥର। କହିଦେମି ନାଁଟା ମୋର, ମାମୁଁ ଗୋ ଶୁନ ଏଥର। ଏ ହେ, ଲହର ଲଗେ ମିର୍ଚା ଜଗେ ଘାତାରେ ନେ। ଏ ଲହର ଲଗେ ମିର୍ଚା ଜଗେ ଘାତାରେ ନେ ମୋ। ହାଇ କପିଲା। ଏ ତୁମର ଏନ୍ତା ନନି ମାନେ କେ କେନି ଦେସି ଦର୍ପଣ। ସତେ କେ? ଏ କୁସା ଜାନି ଦୁଇ ପଇସା, କୁସା ଜାନି ଅନେ। ହଁ, ହଁ, ହଁ। ଏ ଥିଲେ ନନି ଆମର୍ ଗାଁର ଜଣେ। କେ ଗୋ? ଏ ମାସେ ଶୁକ୍ରୁର ବାପାରେ ବେଡ଼ି। କେନ୍ଟା? ଆମର୍ ପେଣ୍ଟିଂ କ୍ୱାର୍ଟରକେ ଗଲେ ଆର୍ କାଁ ବୋଲୁଛନ୍? କାଣା କହୁଛନ୍? ହେ ଆମର୍ ଆପନେ କେ ଦେଖଲ କେ ବୁଆ? ହେ ଆମର୍ ଆପନେ କେ ଦେଖଲ କେ ବୁଆ? ମାଗୋ, ହେଟା ତ ଆମର୍ ଘରର୍ ଲୋକ୍ ଗୋ। କେନି ଗଲେନି, ମୁଇଁ ଟିକେ କଚା କଚା, କଚା କଚା ଶୋଉଥାଏ କିନି ଗୋ। ହେନ୍ତା କେଁ? ହଁ। ଆସ ଦେଖେଇ ଦଉଛେଁ ତାହେଲେ। ହଁ। ତମର୍ ବଡ଼ଟାକେ ଥୁଇ ଦିଅ ତାଲ୍। ହଁ। ଚାଲ୍ ତ ଦେଖା ପୁତା। ଆସ। ଚାଲ୍ ଦେଖା, ଦେଖାରି। ଏଇପଟେ ଆସ, ମୋ ପଛ। ଚାଲ ସବୁ। ଚାଲ ସବୁ। ବୋଇଲେ ଇଟା ତମର ଅସଲି ହିରୋ। ହଏ, ହଏ। ଭଲ୍ ଅଛେ ଗୋ। ଏ ମା, ଯେଇ ତମର ହିରୋର ମଝିର ଦଁତ ନି ନ ଯେ ଗୋ। ମା ଗୋ, ହେ ଦାଁତର କଥା କହସ କେଁ? ହେଟା ଖଟମଚୁଆ ପେଲା ଗୋ। କେନ୍ଟା ହେଲା? ଖଟମଚୁଆ ପେଲା। ହଏ ରେ ବେଡ଼ି, ହେ ଖଟ, ଇ ଥୁତମା କେ କାଁ କରି ଯିବା ଯେ ଖଟମଚୁଆ ପେବା? ବୋଇଲେ ହେଟା ତମର ହିରୋ? ହଏ, ହଏ। ଆରୁ ତେନକର ହେ ଟୋପି ବାଲା ଆଜ୍ଞା କେ ବୋଲସୁ? କେନ୍ଟା ଗୋ? ତେନକରଟା ଗୋ। ହେ ଭିତରଟା? ନାଇଁ, ନାଇଁ, ସାଇଡ୍ କେ ନି ଅଛନ୍ କେ? ଇଟା? ହଏ। ଇଟା ଆମର ଡେଢ଼ ଶଶୁର ହେ। ଠିକ୍ ଅଛେ, ସାଇଡ୍ କେ ଅଛନ୍। ହେତିର୍ ଗୁନେ ସାଇଡ୍ କେ ଅଛନ୍। ଆରେ ଏକ ନମ୍ବର ବାଲା? ଇଟା ଆମର ଦିଅର। ଓ, ଦିଅର। ହଁ। ଆରେ ଇଟା ଇ ସାଇଡ୍ କେ ଅଛନ୍ ଯେ? ଇଟା ଆମର ନାତି ମାନେ ହେ। ଆରେ ସେ ଆଜ୍ଞା କେ କେ ବୋଲସୁ? କେନ୍ଟା? ଇଟା, ଇଟା, ଇଟା। ସାମନା ବାଲା ଗୋ। ଇଟିଆ? ହଁ। ମା ଗୋ, ତମେ ନାଇଁ ଜାନ କେ? ହେଟା ତାର୍ ବା ହେ। ଓ, ତାର୍ ବା ହେ। ହଁ। ବାଛି ବାଛି କରି ରଖିଛେ ଗୋ ମାମୁଁ। ପୁରା ହ୍ୟାଣ୍ଡସମ୍ ବାଲେ ଗୋ। ମାମୁଁ ଗୋ, ଆମର୍ ଘର୍ ବାଲା ଭଲଟା ଭଲ୍ ନା ଗୋ, ହେଲେ ଖନେ ରେତ୍ କଦରିଆଟା ହେ। ଏ ମା, ବୁଢ଼ା ଲୋକ୍ ଶୀତ୍ କେନ୍ତା କରୁଛେ, ରେତ୍ କଦରିଆଟା ହେ। ଯାହା କରସନ୍ ଆମର୍ ଦିଅର୍ କାମ୍ କବାର୍ କରସନ୍ ନା। ତମ ଘରର୍? ହଏ ଗୋ। କମିଆ ଲୋକ୍ ଆର୍ କେ ନାଇଁ କରବେ। ମାମୁଁ ଗୋ। ଆରେ କହିଦେମି ନାଁଟା ମୋର, ମାମୁଁ ଗୋ, ଶୁନ ଏଥର। ଗୁଟେ ଗୁଟେ କେତେ ପଚାର, ମାମୁଁ ଗୋ, ଶୁନ ଏଥର। ବୁଢ଼ା ଆସଲା ବେଲେ ଚାର୍ ଥର ଭାବରି କରି ଖେଇଦେଲା ନା ଭାଙ୍ଗ କି। ବୋଇଲେ ଇଟା ସବୁ ତୋର ଡିପାର୍ଟମେଣ୍ଟ କେ? ହଏ, ହଏ। ଇ ତରା ତରା ଯେ ଦେଖ ବଛନ୍ ସବୁ ମୋରଟା ଗୋ। ନେ, ଭଲ୍ ଜିନିଷ ମାନେ ରଖିଛୁ ପୁତା। ବୁଢ଼ା ମନକେ ହାଟକି ଦେମି ସକାଲ ପୁଆ ଧକେ। ପିଲା ଗୋ। ଓ। ମୋର୍ ନାଗା ତ ହେଲା ଗୋ। ଏ ମା, ହେଲା ବୋଇଲେ ଇହାଦେ ତମର ଏଲା ଗଲା କଥା। ହେଁ? ହେ ତମର ହେ ଚାଲି ଚଲନ। ଚାଲି ଚଲନ ଶୁନବ? ହଏ। ସତେ ଗୋ? ହଁ। ତାହେଲେ ତମର ସାନ୍ଟାକେ ଧର ଗୋ। ଇନେ କାମ ଦେ। ନେଇ ଗୋ। କେନ୍ତା? ତମର ବଡ଼ଟା ଭାରି ତଡ଼େ ଧକ୍ ଧକ୍ ହଉଛି। ବୋଇଲେ ଇଞ୍ଜିନ ବଡ଼ ଯାରେ ନେଇ ଧକ୍ ଧକାବା କେରେ। ନାଇଁ ରେ ଗାଡ଼ସା, ତମର ସାନ୍ଟାକେ ଧର, ବତରେ ବତରେ ଯିମା। ପଚରେ ପଚରେ ଯିମ? ବତରେ ବତରେ ଯିମା ଗୋ। ଠଟୁଥିବ। ଠଟେ ଦିଅନ୍ତି। ଠଟୁଥିବ। ହଏ ଗୋ ଧୀର ଧୀର ବୈରୀ ନନୀ। ଏ ବାବା। ଆସଇ ଚାଲି ଧୀର ଧୀର ବୈରୀ ନନୀ। ବାବା କାପ୍ କାପ୍ କରୁଛି ନା ଗୋ, କାନକେ ପୁଟେ ନାଇଁ ଆସେ ନା। ହେ ମା ଧୀର ଧୀର ବୈରୀ ନନୀ, ଆସଇ ଚାଲି ଧୀର ଧୀର ବୈରୀ ନନୀ। ହଏ ଗୋ ଧୀର ଧୀର ବୈରୀ ନନୀ, ଆସଇ ଚାଲି ଧୀର ଧୀର ବୈରୀ ନନୀ। ଛାତିନେ ମୋର୍ ଗଜ ମୁକୁତା, ଖୁସାନେ ମୋର୍ ଲବଙ୍ଗ ଲତା। ଛାତିନେ ମୋର୍ ଗଜ ମୁକୁତା, ଖୁସାନେ ମୋର୍ ଲବଙ୍ଗ ଲତା। ଖୁଚିବାଲେ ଲମ୍ଭା ବେନି, ଆସଇ ଚାଲି ଧୀର ଧୀର ବୈରୀ ନନୀ। ହେ ମା ଧୀର ଧୀର ବୈରୀ ନନୀ, ଆସଇ ଚାଲି ଧୀର ଧୀର ବୈରୀ ନନୀ। ମାମୁଁ ଗୋ, ଧାତା ମତେ ବର ଦେଲେ, ଗୋପପୁରେ ଜନମ କଲେ। ଧାତା ମତେ ବର ଦେଲେ, ଗୋପପୁରେ ଜନମ କଲେ। ଲେଖେ ଦୀନବନ୍ଧୁ ରସିଆ, ଦେଖ ବୀଣାପାଣି ଧୀର ଧୀର ବୈରୀ ନନୀ। ହଏ ଗୋ ଧୀର ଧୀର ବୈରୀ ନନୀ, ଆସଇ ଚାଲି ଧୀର ଧୀର ବୈରୀ ନନୀ। ଫାପରି ହେଇଯାଉଛେ ଗୋ ବୁଢ଼ା। ଏ ମା, ବୁଢ଼ାର ଗୁନ୍ ଜାନି କରି ବୁଢ଼ାକେ ଦିଅ ନୁନ୍ ସାନି କରି। ବୁଢ଼ା ଶାଗ୍ ନାଇଁ ଖାନ୍ ନା, ଖାଲି ନୁନ୍ ସାନି ସାନି ଖାଏସନ୍ ଗୋ। ହଁ, ମାମୁଁ ଗୋ, ଛି ଗୋ, ପିଲା ତମର ସାନଟା ଫସ୍ ଫସ୍ କରୁଛେ ଗୋ। କ୍ୟା କରୁଛେ? ଫସ୍ ଫସ୍ କରୁଛେ। ଓଏ ରେ ବେଡ଼ି, ଘର ବନାବୁ ଯେ ଆଗେ ଫଲ୍ସ ନାଇଁ କଲେ ସାଲାବ କେନ୍ତା କରିଦେବୁ? ନାଇଁ ଗୋ, ତମର ବଡ଼ଟାକେ ଧର ମାମୁଁ। ଇ ନାଇଁ କାମ ଦିଏ। ନାଇଁ କାମ ଦିଏ ଗୋ। ଏ ମା, ଇ ତ ଦେଶକେ କାମ ଚଲଉଛେ। ଦେଶକେ କାମ ଚଲାଲେ କାଏଁ କରବ, ତମର ବଡ଼ଟାକେ ଧର ଗୋ। ଯଦି ନାଇଁ ବୋଲି ଦଉଛେ ବେଲେ ଆର୍ କାଁ କରାଯିବା? ହେ ସିଟି ମାଇଲେ ମୁଇଁ ହସି ଚାଲି। ଇଟା କିଏ ମାରଲେ ଆସୁ କି ମନ ମାରଲେ ପଲେଇ ଆସ ନା? ଆମର ହେ ବୁଢ଼ା ଗୋ ଏଟା। ସେମାନେ ମାରଲେ ଆସ। ହଏ, ହେ ଆମର ନାତି ଲୋକ ବସିଛନ୍ ଯେ। ତାପନେ ମାରଲେ ଆସତେ। ନା ଗୋ। ହେ ସିଟି ମାଇଲେ ମୁଇଁ ଆସି ଚାଲି। ସିଟି ମାଇଲେ ମୁଇଁ ଆସି ଚାଲି। ସ୍କୁଲ ସାଥ ଚାହନେ ବାଲି। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର କନ୍ୟା ହରି ତୁଇ ମୋର୍ ଘରିଆ। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର କନ୍ୟା ହରି ତୁଇ ମୋର୍ ଘରିଆ। କଥା କହେସି ମୁଇଁ ଖୁଲା ଖୁଲି, ଏ କଥା କହେସି ମୁଇଁ ଖୁଲା ଖୁଲି, ଲୁସକୁଲୁସା ତୋର ଚାହନେ ବାଲି। ବାବା! ଏ ସିଟି ମାଇଲେ ମୁଇଁ ଆଏସି ଚାଲି, ସିଟି ମାଇଲେ ମୁଇଁ ଆଏସି ଚାଲି, ଲୁସକୁଲୁସା ତୋର ଚାହନେ ବାଲି। ଏ ଭାଞ୍ଜି କେ ବୋଲୁଛେ। କାଏଁ ବୋଲୁଛେ? ଏ ମାରି ଗିଡ଼ି ଗିଡ଼ି ଶଗଡ଼ ଗାଡ଼ି। ହଁ। ଏ ମାରି ଗିଡ଼ି ଗିଡ଼ି ଶଗଡ଼ ଗାଡ଼ି, ଗୋଡ଼ ତଲେ ଗଲା ଘଉଁସି ଚିଡ଼ି, କେନ୍ ରେଞ୍ଜର ତୁଇ ଗୋ? ଛିଣ୍ଡାଗୁଡ଼ାଲର ମୁଇଁ ଗୋ। ଏ ମାରି ଗିଡ଼ି ଗିଡ଼ି ଶଗଡ଼ ଗାଡ଼ି, ଗୋଡ଼ ତଲେ ଗଲା ଘଉଁସି ଚିଡ଼ି, କେନ୍ ରେଞ୍ଜର ତୁଇ ଗୋ? ଛିଣ୍ଡାଗୁଡ଼ାଲର ମୁଇଁ ଗୋ। ତେଲେ ଚିଟକି ଦେସି ହେନ୍ତି। ହେ କଥା ଛାଡ଼ି ଆର୍ କହବୁ ଗୋ। ତୋର ମଝା ପିଠେ ମାରିଦେମି ଯେ ଛେରି ପକାବୁ। କେନ୍ କରବୁ? ତୋର ମଝା ପିଠେ ମାରିଦେମି, ମାରିଦେମି ଗୋଡ଼େ। ଯେ? ଛେରି ପକାବୁ। ଏ ମା, ହେ କାମ କରତୁ ବେଲେ ରେ ନନି, ମୋର ବଡି ଟିକେ ଫ୍ରି ଲାଗତା। ଆମର ବାବା କେନ ହଜି ଯାଇଛ ଯେ, ଜଲଦି ଜଲଦି ଆସ ଆମର ଷ୍ଟେଜ ପାଖକେ। ହେ ସିଟି ମାଇଲେ ମୁଇଁ ଆଏସି ଚାଲି, ସିଟି ମାଇଲେ ମୁଇଁ ଆଏସି ଚାଲି, ଲୁସକୁଲୁସା ତୋର ଚାହନେ ବାଲି, ଲୁସକୁଲୁସା ତୋର ଚାହନେ ବାଲି। ଏ! ତୋର ସାଁସ ଉଡ଼ି ଯିବା ଗା, ଆରସାନ୍ ହେତ। ଏ ମା, ଇ ଟୁକି ଲୋକର ମାର ଏଡ଼େ ସୁଆଦ। ତୋର କନିଆକେ କହ ତ କେନେ ଡେଲି ଦୁଇ ଦୁଇ ଥାପଡ଼ ଦେତେ। ନେ ମୁଇଁ ଭିଟାମିନ୍ ଅଛେ ବୋଲି ମତେ ଜଣା ନି। ଇହାଦେ କାଲକେ ଲାଗନୁ ଡେଲି ଦୁଇ ଦୁଇ, କମ ସେ କମ ତିନ୍ ଚାର୍, ତିନ୍ ଚାର୍, ତିନ୍ ଚାର୍ ଏଭରେଜ ପକା ବଲବି। ହେନ୍ତା କେ? ମାମୁ ଗୋ। ଓ। ଆର୍ କେନ୍ତା ହେଲା ଜାନସ? ଇ ତୋକେ ହେବା କଥା ମୁଇଁ ଜାନବି କେ? ବାବୁ ହେବା, ନନି ହେବା, କେନ୍ଟା ହେବା ଯେ? ହରେ ଗାଡ଼ସା, ମୁଇଁ ତ ବାହା ହେନି ନା ଯେ ବାବୁ ହେବା, ନନି ହେବା। କେନ୍ଟା ସେ ହେବା, ଆର୍ ହେଲା ବଲସୁ ଯେ? ଆର୍ କଥା କେନ୍ତା ଅଛେ ବୋଲୁଛେ? ଓ, ଯେ ବାଲ୍କେ କେ ଚେପେଇ ଦେଲୁ ହେ ଭିତରେ? ହଁ, ଚାଲ୍ ପୁତା। ହେ ଦିଲ୍ ଚିନି ମନ୍ ଚିନି, ହେ ଦିଲ୍ ଚିନି ମନ୍ ଚିନି, ହେ କେତେ ଭଲ ପାଏବା, ହେ ତୋର ବୋଲି କେ କହେବା, ଜୀବନ ଧନ ଯିବା, ହାୟ ରବା, ହାୟ ରବା, ହାୟ ରବା। ତୋର ବାଉରି ପାଗଲି, ହେ ତୋର ଫୁଲେଇ, ହେ ତୋର ଗେଲେଇ, ହେ ତୋକେ ଭଲ ପାଏବା, ହେ ତୋର ବୋଲି କେ କହେବା, ଜୀବନ ମଗନ ଯିବା, ହାୟ ରବା, ହାୟ ରବା, ହାୟ ରବା। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର କନିଆ ହରି ତୁଇ ମୋର୍ ଘରିଆ। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର କନିଆ ହରି ତୁଇ ମୋର୍ ଘରିଆ। କଥା କହେସି ମୁଇଁ ଖୁଲା ଖୁଲି, ଏ ଦିଲ୍ ଦେସି ମୁଇଁ ଖୁଲା ଖୁଲି, ଲୁସକୁଲୁସା ତୋର ଚାହନେ ବାଲି। ସିଟି ମାଇଲେ ମୁଇଁ ଆଏସି ଚାଲି, ସିଟି ମାଇଲେ ମୁଇଁ ଆଏସି ଚାଲି, ଲୁସକୁଲୁସା ତୋର ଚାହନେ ବାଲି। ଏ ଭାଞ୍ଜି କେ ବୋଲୁଛେ। କାଏଁ ବୋଲୁଛେ? ଶୁଇସ ଯେ କେନ୍ତା ଲାଗୁଥିବା ମନ୍? ଏଜ୍ କେନ୍ତା ହେଲା ଯେ ଖାଲି ଘେନ୍ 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 ଘେନ୍। ନାକ୍ କେଡ଼େ କେଡ଼େ, ନେଙ୍ଗ କେଡ଼େ କେଡ଼େ କରୁଛେ। ମାମୁଁ ଗୋ, ହାର୍ ତ ଉଷୁମ ଲାଗ୍ସି ଗୋ, ପିଲା ନିଥରି ଯାସି ମନ୍ କେ ମୋ। ଘେନ୍ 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 ଘେନ୍। ହଉଛେ, ହଉଛେ। ଚାଲ୍ ପୁତା, କିଛି। ହେ ସିଟି ମାଇଲେ ମୁଇଁ ଆଏସି ଚାଲି, ସିଟି ମାଇଲେ ମୁଇଁ ଆଏସି ଚାଲି, लुस्कुल सादर चाहने वाली, लुस्कुल सादर चाहने वाली। ବୁଆ ଗୋ, ବୁଢ଼ା ଚମକି ଯାଉଛନ୍। ନେ ଚମକ ବେଗେ, ଚମକବା ବଟିକା ଖେଇଛନ୍। ମାମୁଁ ଗୋ, ଛାଡ଼ି ଦିଅ ପିଲା ବାକି କଥା, ମାଲପଡ଼ା ଗଲେ ଜୁଗି ରଥା। ରଥା। ହେଲେ ତମେ ମୋର୍ ଭାବି କେ ଦେଖିଛ କେ ବଲସି ଗୋ ମାମୁଁ? क्या बोलेंगे? ମୋର୍ ଭାଉଜ କେ ଦେଖିଛ? ଏ ମାଏଜ୍ ଘର, ତୋର୍ କିଚେନ୍ କେ ମୁଇଁ ନି ଦେଖବାର ହେ, ତୋର୍ ଭେଜା କେ ମୁଇଁ ଦେଖିଛେଁ। କିଚେନ୍ ନି କହବାର୍ ଗୋ, ଭାଉଜ ବଲଛେ, ମୋର୍ ଦଦାର୍ କନିଆ, ମୋର୍ ବହୁ କେ ଦେଖିଛ? ଏ ମା, ହେ ବାଦ୍ ଦେ, ମତେ ଜଣା ନାଇଁ ନ ଗୋ। ତମକୁ ଜଣା ନାଇଁ ନ? ନାଇଁ। ତାହେଲେ କେନ୍ତା କାମ କର। ହଁ। ଯଦି ହେ ତମର ବହୁ କେ ନୁରୁଛ, ଖୋଜୁଛ ବୋଇଲେ, ହଇ ଗୋ। ହେ ତମର ବହୁର ନାଁ ଧରି କରି ଘାଏ ଡାକ। ନାଁ ଧରି କରି ଡାକିଲେ ଶୁନବେ ଗୋ? ହଏ। ସତେ ଗୋ ମାମୁଁ? ହଏ। ତାହେଲେ ଡାକି ଦେଖସି ଗୋ ପିଲା। ଡାକ। ଆରେ ହଏ ଗୋ ମାମୁଁ ଢୁଲିଆ ପିଲା। ଲାଜ ଲାଗୁଛେ ନେ ଗୋ ମା। ହେ ମୋର୍ ମୁଡ୍ କେଡ଼େ ଅଛେ, ତୋର୍ ପେଟ୍ କେଡ଼େ ଅଛେ। ମୋର୍ ପେଟ ଇଡିକି ଅଛେ, ତୋର୍ ମୁଣ୍ଡ ବଡ଼ ଅଛି। ଆର୍ କେନ୍ତା ସେ ପିଲା ବଲସୁ? ଏ ଗେଲେଇ ବହୁ ମୋର କେନ୍ ଆଡ଼େ ଗଲା। ହଏ ଗୋ ମାମୁଁ ଢୁଲିଆ ପିଲା, ଗେଲେଇ ବହୁ ମୋର କେନ୍ ଆଡ଼େ ଗଲା। ହଏ ଗୋ ମାମୁଁ ଢୁଲିଆ ପିଲା, ଗେଲେଇ ବହୁ ମୋର କେନ୍ ଆଡ଼େ ଗଲା। ପବନୁ ଗଲା ମାମୁଁ ହେଲା ନ ବେଲା, ପବନୁ ଗଲା ମାମୁଁ ହେଲା ନ ବେଲା, ହଏ ଗୋ ହେଲା ନ ବେଲା, ହଏ ଗୋ ହେଲା ନ ବେଲା। ଏ ମାମୁଁ ଢୁଲିଆ ପିଲା, ଗେଲେଇ ବହୁ ମୋର କେନ୍ ଆଡ଼େ ଗଲା। ହଏ ଗୋ ମାମୁଁ ଢୁଲିଆ ପିଲା, ଗେଲେଇ ବହୁ ମୋର କେନ୍ ଆଡ଼େ ଗଲା। ଏ କୁମ୍ ଗଛ ତଲେ ପାରଲି ଖର। ହଁ, ହଁ, ହଁ। ଏ କୁମ୍ ଟିପେ ଧପ ଧପ। ଏ କୁମ୍ ଗଛ ତଲେ ଧମନା ସାପ। ଏ ଧମନା ସାପର ମୁଡ଼ି ଚାପଟା। ଏ ଧୂପ ଖଣା ଦେଲେ କହରୁଥିତା। କହରୁଥିତା, କହରୁଥିତା। ଏ କେ ଡୁକ୍ ଡୁକ୍ ଦେଖସୁ ମତେ। ଚାରେ। ଏ ପିଲାର ମନ ନି ଲାଗବା ତତେ। ଠିକ ଗୋ। ଏ ସିସିଲାଟି ସିଲାଟି। ହଁ ତ। ଏ ଗୋରି ଖେଲା ଲାଟି। ହଏ, ହଏ, ହଏ। ହଁ। କେତେ ଗୋ? ହଁ। ତାହେଲେ ଦୁଲକା, କେନ୍ତା ବତ୍ରେ? ଏ ମା, କ୍ୟା ବୋଲି ଦଲକବା? କାଏଁ ବୋଲି ଗୋ? ଏ ଦୁଲକୁ ଦୁଲା ଦୁଲ ଦୁଲୁ ତା ଗୁଲଗୁଲା ଖା ସୁନଟା। ଦୁଲକୁ ଦୁଲା ଦୁଲ ଦୁଲୁ ତା ଗୁଲଗୁଲା ଖା ସୁନଟା। ଦୁଲକୁ ଦୁଲା ଦୁଲ ଦୁଲୁ ତା ଗୁଲଗୁଲା ଖା। ହଏ ଗୋ ମାମୁଁ, ହେ ଘାଏ କେ ଉଷୁମଟା ବାସିଟା ତବରଟା ଖୁଆବ ଯେ, ହେ ପେଟ୍ ନି ଗଡ଼ବଡ଼ି ଯେ ଗୋ? ଏ ମା, ପେଟ୍ ଯଦି ଗଡ଼ମଡ଼ି ଯିବା ନି କେ? ହଁ। ପିଓର ଆୟୁର୍ବେଦିକ ଦିଆଯିବା। କାଣା ଦେବ? ଗୁଡ଼ଚା, ଗୁଡ଼ଚା, ଗୁଡ଼ଚା ଦନକ ପେଦାର ଗୁଡ଼ଚା, ଗୁଡ଼ଚା, ଡବା, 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 2, 2, 2, 3, 4। ସତେ କହବା ଗୋ? କହି ଦେଖ। ଏ ମା, ଏବେ ବୋତଲ ଗୋଟେ ଧରିଥିବୁ ପୁତା। କାଏଁ କରବ ଗୋ? ବୋଇଲେ କହେବା, ଖାଇବ। ହଁ, ହଁ। ଏନ ତୋର ମଞ୍ଝାକେ ଆ ତ। ମିଡିଲ। ଇଆଡ଼େ ତୋର ବୁଢ଼ାରେ ଖାଇବୁ। ହଁ, ହଁ। ମିଡିଲ ପଏଣ୍ଟରେ ଖା ରେ, ବେଡ଼ିକି ସମସ୍ତେ ଦେଖୁଥିବେ। ଠିକ୍ ଅଛେ, ଏନ୍ତା ହେଲେ। ହଁ, ଚାଲ। ଚାଲ। ରେଡି? ହଁ। ଦୋନା ଧର। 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 ଡରି। ତୁଇ ନାଇଁ କହିପାରୁ ଗୋ ହେନ୍ତା। ଏ ମା, ଖୁଆବି। ଖୁଆଇ ଦେ। ମାମୁ ଗୋ! ଓ କଲି ମା। ମୋର୍ ବହୁକେ କେନ୍ କେନ୍ ଜାଗା ଖୋଜିନ ତମେ ଜାନସ? ଏ ମା, ତମେ ଖୋଜବା କଥା ମୁଇଁ କେନ୍ତା ଜାନବି କା ମୁଇଁ? ହେ ବୃନ୍ଦାବନକେ ମୁଇଁ ଗନି, ଦେଖା ଯାଏ ନାଇଁ ପାଏନି। ଖୁଜି ଖୁଜି ପରା ପରା, ଶୁଖିଗଲାନ ଚେହେରା। ବୃନ୍ଦାବନକେ ମୁଇଁ ଗନି, ଦେଖା ଯାଏ ନାଇଁ ପାଏନି। ଖୁଜି ଖୁଜି ପରା ପରା, ଶୁଖିଗଲାନ ଚେହେରା। କିତେ କହେ ସନାତନ ରସିଆ ପିଲା, କିତେ କହେ ସନାତନ ରସିଆ ପିଲା, ସେ ତ ରସିଆ ପିଲା, ସେ ତ ରସିଆ ପିଲା। ହଇ ଗୋ ମାମୁ ଢୁଲିଆ ପିଲା, ଢୁଲେଇ ବହୁ ମୋକେ ନାଡ଼େ ଗଲା। ହଇ ଗୋ ମାମୁ ଢୁଲିଆ ପିଲା, ଢୁଲେଇ ବହୁ ମୋକେ ନାଡ଼େ ଗଲା। ତମେ ଯେତେ ଡାକଲେ ଆର୍ ମୋର୍ ବହୁ ନାଇଁ ଶୁନନ୍ ପିଲା, ମୁଇଁ ଘରକେ ଯାଉଛେଁ, ମୋର୍ ବହୁ ଆସୁଥିବେ ନ। ଘର ଯିବ? ହଁ, ହଁ। ଚାଲି ବସ୍। ହି ଫେରି ଆସରେ ମନ ବହୁଟା, ରୁମ୍ପାଇ ଝୁମ୍ପାଇ ପାଖୁଡ଼ା ମୁଠା। ଆଚ୍ଛା, ରୁମ୍ପାଇ ଝୁମ୍ପାଇ ପାଖୁଡ଼ା ମୁଠା। ଆଗ ଭୁଷୁଡ଼ି ଗଲା କି ମନ ତୋହରି। ଛୁଚା କଥାଟାକୁ କରୁଛ ଦେରିରେ, ହୁଟି ଆସିଲାଣି ନିନ୍ଦ। ମା ଫଲିଯିବ ଫଲ ହେବୁ କଲବଲ ଭାଉଜ, ଭାଉଜ। ତତ ରାଜବନରେ ମୁଁ ଥିନି ରେ ଭାଉଜ।